ঘিনি দেবি রে ঘিনি দেবি রে কাজ করি দাদা ঘিনি দেবি রে দেখ তো কুরকুরি খাওয়ালে মরি যাচ্ছেন যে ভাত তো সব জোগাড় করে দিয়েছেন কুটি দৌছ 2 দিন 3 দিন রহবে বলি দেখ তো ঔষধ দিলি 8 দিন উপরে হয়ে গেল দেখ তো রহলে আমার ঘরে সব অংশ করে দিলেন পুরা সব বাপা কাঁ দেখো দুলদাল কলা କିଛି ନାଇଁ କହୁଛି ତୋର ପୁଅ ମାନକେ ଟିକେ ପ୍ୟାର କରୁଥିନି ହାଏ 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 ଦାଦା ପିଠା ବୋଲି ତୋର ମା ଯଦି କହିବୁ କି ବୋଲେ ଧୁମ ପିଡ଼ିବ ପୁରା ତତେଇ ପିଡ଼ିବି ତତେଇ ପିଡ଼ିବି ଇ ଛୁଆ ମାନେ ଏଟା ତମର ଗୋଡ ତଲେ ବସିଛନ୍ ବାପା ହଏ କହୁଛି କେତେ ପ୍ୟାର ଦେଖ ତ ତମର ଅଜା ନାତି ଭିତରେ କେତେ ପ୍ୟାର ଏନ୍ତା ସଂସ୍କାରୀ ଛୁଆ ମାନଙ୍କୁ ହେ ମୋର ବୋର କିନି ପିଟସି ଭଲ ନାଇଁ ସେ ବୋ ମୋର ଝିଅ ଟିକେ ଭଲ ନାଇଁ ସେ ସଂସ୍କାର ତ ତମର ଶିଖବାର କଥା ହଏ କହୁଛି ମୋ ନାତି ଦିଟା ମୋର କଲଜା ମୋର ଟୁକଡା ଉପରେ ଦେଖୁଛୁ କେତେ ଭଲ ପାଇছে ମୋ ନାତି ମାନକେ